ଜୀବନ ତୁମେ ତ ସକଳ ଜାଣ। ଆହେ ନାରାୟଣ, ଜଗତ ଜୀବନ ତୁମେ ତ ସକଳ ଜାଣ। ଆଉଥିବ 8 ଦିନ, 4 ଦିନ। କଥା ହେ ମହାରଥା। ରାଗେ କହ ବହନ ଶ୍ୟାମ ଘନ। ରାଗେ କହ ବହନ। ଆଗୋ ନେଉତ କୁଞ୍ଜରୁ ବଂଶୀ ଚୁରି ହେଲା ତା ପାଇଲ କେମନ୍ତେ? ଆଗୋ ନେଉତ କୁଞ୍ଜରୁ ବଂଶୀ ଚୁରି ହେଲା ତା ପାଇଲ କେମନ୍ତେ? ରାଧା ପାଦ ଚିହ୍ନି ଦକ୍ଷିଣ ମୋହନ ନିଦ୍ରା ଘାରିଲା ତୁରିତେ, କହିଦିଅ ଜୟରାମର ବିନୟ। ଇ କଥା କହି ପାରବ ରେ ବା, ବୁଝିମି। ଆର୍ ନେଇ କହେଲେ? ନି ଯାଇପାରେ। ସଖା, କେନ୍ତା କର୍ମା? ବୋଲେ କହବାର୍ କେ ବଡ଼, ଯେହେତୁ ରାଧାକେ ଅନେକ ହେଥିର୍ ଲାଗି ବଂଶୀ କେ ଧରବୁ ବୋଲେ ବଂଶୀ ଧରିକି ଆସି। ବଂଶୀ ରେ। ମୋହନ ମୁରଲୀ ହେ। ଓ, ମୁରଲୀ କାଇଟା? ବୋଇଲେ କହିଦେମା। ହଁ, କହିଦେ ରେ ଶୁଣା। ଦୂତୀ ଗୋ, ଅମା ଝୁଲାନି କରନ ମତେ। ଓଇ! ଯାଇ ତୁମେ ଆଣି ଦିଅ ସହଟ ଚମ୍ପାକେ। ଦେଖ, ଦେଖ, ପିଲା ରାଗ ଖୋଜ, ଖୋଜ। ଦେଖ ତ, କେନା ରାଗ ଦଉଛେ ଯେ। ହଁ, ହଁ। ଦୂତୀ ଗୋ, ଅମା ଝୁଲାନି କରନ ମତେ। ଯାଇ ତୁମେ ଆଣି ଦିଅ ସହଟ ଚମ୍ପାକେ। ଆଗୋ କିଆ ଫୁଲ ଏନ୍ତା ଯୌବନ ତାର, ଗୁଲାପ ଫୁଲ ଏନ୍ତା ଚେହେରା। ଘାଏ ଦେଖିଦେଲେ ହଏ ଗୋ ଦୂତୀ, ମନୁ ନେଇ ଯାଏ ପାସୋରା। ଜୀବନ ପଲେଇବେ ଯେନ୍ତା ହେଲେ। ଛାଡ଼ବା ରେ ଘରେ। ଦେଖାବୁ କାଁ ବୋଲି? ସେ ପାନାଗଡ଼ ବସ୍ ଷ୍ଟେସନ ସେ ନିଥିସି କେ? କାଣା? ତା ଏନ୍ତରେ ଚଲବା କି ନି? ବାଇରି। ହଏ। ବାଇରି ତାକେ ରାତି ଶୋଇଲା ବେଲେ ଟଟି ଚିପି ଦେବା ଗୋ। ଆଗୋ କିଆ ଏନ୍ତା ଯୌବନ ତାର, ଗୁଲାପ ଫୁଲ ଏନ୍ତା ଚେହେରା। ଘାଏ ଦେଖିଦେଲେ ହଏ ଗୋ ଦୂତୀ, ମନୁ ନେଇ ଯାଏ ପାସୋରା। କାଲ୍ ଭେଟିଥିନି କଦମ ମୂଲେ, ଦେଖିଦେନି ଯମୁନା କୂଲେ, ଆଖି ମାରି ଦେଲା ମତେ। ଆହା। ଆମେ ବି ଅସ୍କଟେଣ୍ଡ ହେଇବା ନାଇଁ କି? ହେ ମାନେ ବି ଖରାପଟା, ହେ ମାନେ ବି ଖରାପଟା। ଦେଖ ତ, ଟଚ୍ ଟଚ୍ ପୁରା। ଆଚାର କା ମାରୁଛେ? ହଏ। ଇ ପିଲା କେନ୍ତା ନି ଯିବା ବଲ? ଚାପି ଦେବା। ଭେଟିଥିନି କଦମ ମୂଲେ, ଦେଖିଦେନି ଯମୁନା କୂଲେ, ଆଖି ମାରି ଦେଲା ମତେ। ଓଏ ଗୋ, ଓ ମା ଝୁଲାନି କରନ ମତେ। ଆଣି ଦିଅ ଜହର ଚମ୍ପାକେ। ଦୂତୀ, ହଁ, କରେ। ଇଟା କହିଦେଲେ ଯିବ ତ? ହଁ, ଇଟା କହିଦେଲେ ଯିମି। ହାଁ? କହ ତ, ଶୁନ୍ ଶୁନି କହ ମୁଁ। ହଁ। ଆଗୋ ନିର୍ଭୁକ୍ତ କୁଞ୍ଜେ ରାଧା ପାଦ ଚିହ୍ନି ଦେଖି ମୁଁ ହେଲି ମୋହିତ। ମୃଦୁ ମମଲ ଶରୀରେ ବାଜନ୍ତେ। ନିଦ୍ରାରେ ହେଲି ମୋହିତ, ହସ୍ତୁ ବଂଶୀ ଗୋ କେତେବେଲେ ଗଲା ଖସି। ସେହି ସମୟରେ ରାଧା ଶୁଭ୍ରକେଶୀ ନିର୍ଭୁକ୍ତ କୁଞ୍ଜେ ମିଳିଲେ। ଆଗ ବଂଶୀକୁ ଦକ୍ଷିଣ ଧିକ୍କାର କରିଣ। ଯମୁନାକୁ ଫିଙ୍ଗି ଦେଲେ ଗଲା ଭାସି, ଗଲା 84 ଯୋଜନ। ଆରେ ବାବୁ ଢୁଲିଆ। ଓଏ। ନିର୍ଭୁକ୍ତ କୁଞ୍ଜକେ ଲଗେ ଯେତେବେଲେ ରାଧା ଆଇଲେ, ହଁ, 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 ହଁ। ବଇଁଶୀଟା ପଡ଼ିଛେ। ଇ ବଇଁଶୀର ମତେ ସବୁବେଲେ ଅଥା କରସି ବୋଇଲେ, ଆର୍ ଯମୁନାକେ ଫିକିଦେଲେ। ଓହୋ। ତେଣୁକରି, ହଁ। କାଣା ହେଇଛେ? କେନ୍ତା ହେଲା? ମିଳିଲେ ଇନ୍ଦ୍ର ଐରାବତ ହସ୍ତେ, ଯମୁନାରେ ସୁସ୍ଥେ ପିଉଥିଲେ ବାରି। ହଁ। ଜଳ ଶୋଷିବାର ଗର୍ଭର ଭିତରେ। ହଁ। ପଶିଗଲା ସେ ବଂଶରୀ ଚାନ୍ଦ ଗୋରି, ଶୁଣ ଏବେ କର୍ଣ୍ଣ ଡେରି। ଯେତେବେଲକେ ଫିକି ଦେଲା, ହଁ। ଇନ୍ଦ୍ର ଆର୍ ଐରାବତ ହସ୍ତୀ। ହଁ। ଐରାବତ ମାନେ ହେଲା ହାତୀ। ଆଚ୍ଛା, ଆଚ୍ଛା। ଯେତେବେଲେ ଯମୁନାର ପାଣି ପିଉଥିଲେ, ହଁ। ବଇଁଶୀଟା ପଲେଇଗଲା ପେଟ୍ ଭିତରକେ। ହାତୀ? ହଁ। ସେନୁ କେନ୍ତା ଲାଗେ ବାବୁ? ମୋର ଯେତେବେଳେ ଜାଣିଦେବ ଗୋଡ଼ ଇନ୍ଦ୍ରଙ୍କ ପାଖେ ଡାକିଲେ। ହଁ। ଐରାବତ ଗର୍ଭୁ ବଂଶୀକୁ ଆଣିଣ। ହଁ।